ຮໂລ ສະບາຍດີທຸກຄົນ. ມື້ນີ້ເນາະ ພິງກີ້ກະເປັນມື້ແລກທີ່ພິງກີ້ໄດ້ອອກໄປນອກແລ້ວເນາະທຸກຄົນ ເພາະວ່າພິງກີ້ຢູ່ວຽງນີ້ສອງມື້ຕິເບາະ ຫຼືວ່າສາມມື້ນີ້ແຫຼະ ແຕ່ວ່າພິງກີ້ຍັງບໍ່ໄດ້ອອກໄປໃສເລີຍເນາະ. ມື້ນີ້ພິງກີ້ກະຈະອອກໄປນອກ ເພາະວ່າພິງກີ້ຫາກະເປັນບໍ່ສະບາຍນະທຸກຄົນ ກະເລີຍບໍ່ໄດ້ອອກໄປ. ພິງກີ້ກະຈະອອກໄປຊອກຊື້ຄຣີມບຳລຸງໜ້າ ກະຄືພິງກີ້ແບບເປັນສິວ ເນີ້ຍ ເຫັນບໍ່? ຄືພິງກີ້ບໍ່ເຄີຍເປັນສິວຫຼາຍອີ່ຫຍັງຂະໜາດນີ້ນະທຸກຄົນ ເຂົ້າໃຈບໍ່? ໃຜທີ່ເປັນສິວຄືກັນໜ້າຈະເຂົ້າໃຈເນາະວ່າການເປັນສິວນີ້ເຮັດໃຫ້ແບບບໍ່ຄ່ອຍໝັ້ນໃຈຕົວເອງໃນປານໃດ ອອກໄປໃຊ້ຊີວິດກະບໍ່ຄ່ອຍໝັ້ນໃຈປານໃດເນາະທຸກຄົນ. ພິງກີ້ກະຈະລອງໄປຊື້ຄຣີມບຳລຸງມາຮັກສາເບິ່ງເນາະວ່າຈະດີຂຶ້ນບໍ່ ເພາະວ່າພິງກີ້ ຊ່ວງນີ້ພິງກີ້ບໍ່ໄດ້ຊື້ອີ່ຫຍັງມາບຳລຸງໜ້າ ແລ້ວກະເຮັດໃຫ້ໜ້າແບບນີ້ ແບບບໍ່ຄ່ອຍດູແລຕົວເອງເລີຍຊ່ວງນີ້ນະທຸກຄົນ. ໂອເຄນະທຸກຄົນ ເພາະພິງກີ້ກະຈະພາໄປຊື້ຄຣີມອີ່ຫຍັງມາບຳລຸງໜ້າເນາະ ຕາມຮ້ານຕ່າງໆ. ດຽວຈະໄປເບິ່ງກັນວ່າພິງກີ້ຈະຊື້ອີ່ຫຍັງມາຮັກສາ ແລ້ວກະຈະມາເບິ່ງກັນວ່າຈະຫາຍດີຂຶ້ນບໍ່. ທຸກຄົນ ພິງກີ້ມາທີ່ໂຊກທະວີເນາະ ຈະມາເບິ່ງກັນວ່າພິງກີ້ຈະຊື້ໂຕທີ່ພິງກີ້ເລັງໄວ້ຈະໄດ້ບໍ່ ໄປເບິ່ງກັນ. ເຫັນໃຜ? ມາກັບແອນນີ້ກັບດາບີ້. ແອນນີ້ ແອນນີ້ ແມ່ນຫຍັງບີ? ແມ່ນຫຍັງຢູ່ຫັ້ນ? ແມ່ນຢູກິ. ຮະ? ອັນນີ້ແຫຼະ ເອົາໄປເບິ່ງມາ ເຂົາເຈົ້າວ່າໂຕນີ້ນະ ຊ່ອຍເລື່ອງສິວກັບໂຕນີ້ ກັບອີກສີຂຽວຫວາ ສີຟ້າຫວາ ໃຊ່ບໍ່ບີ? ເຄີຍເຫັນຢູ່ໃນ ເຄີຍເຫັນໃນຕິກຕັອກ. ສີມ່ວງນຳ ມີຫຼາຍສີເນາະ ແລ້ວ ກໍສີມ່ວງ. ເອີ ສີສົ້ມພ້ອມ ມັນເປັນກັນແດດ. ເອີຍ ວ່າຊິຊື້ອັນນີ້ແຫຼະ ດຣາກອນບາດທຸກຄົນ. ລອງບໍ່? ແຕ່ມັນລົດລອຍສິວ ແຕ່ພິງກີ້ບໍ່ໄດ້ມີລອຍຂະໜາດນັ້ນ ກະເລີຍແບບບໍ່ເຄີຍໃຊ້ຈັກເທື່ອ ເຫັນເຂົາເຈົ້າດັງຣີວິວຫຼາຍ. ຕາມຫາກັນແດດຊ່ອຍສັນແດ່. ກັນແດດຫວາ? ມັນກະວ່າຊິໃຊ້ກັນແດດເຄຍໂນດ. ນີ້ໄງ ຄຸນ ນີ້ແບບບໍ່ຢາກແຕ່ງໜ້າຫຼາຍຫັ້ນນະ ໃສ່ແບບກັນແດດແລ້ວກະແລ້ວເລີຍ. ນີ້ ອັນນີ້ຄືຫຍັງ? ອັນນີ້ຫວາ? ດຽວຊິໃຫ້ເບິ່ງ. ທາຜິວ ແຕ່ທາໜ້າເຫລອ? ມັນເປັນເຊຣັມບຳລຸງຫຍັງ ບຳລຸງຜິວ. ອໍ ບຳລຸງຜິວ. ນີ້ຄືກັນແດດ ເຫັນເຂົາເຈົ້າໃຊ້ຫຼາຍຢູ່ ກັບໂຕນີ້ເນາະ ທີ່ວ່າເອົາໂຕນີ້. ໂຟມນີ້ກະເບິດແລ້ວ ດຽວແມ່ກະຕ້ອງຊື້ຢູ່ດີເອົາ. ຢາກລອງມອຍເຈີໄລເຊີໂຕນີ້ ໂຕນີ້ແບບຈະລອງມາໃຊ້ແບບຂອງເຄຍໂນດເບິ່ງວ່າຈະຖືກກັບໜ້າບໍ່ ຕອນນັ້ນໃຊ້ຂອງສີຈັນນະທຸກຄົນ. ຮະ? ອໍ ວ່າຈະລອງເອົາມາ. ໂຕນີ້ລອດເຍອະແມ່ນບໍ່? ອໍ ແມ່ນລະ ແມ່ຊື້ກັນແດດລາສີ. ເອົາສູດຫຍັງ? ສູດສອງ ເອີຍ ສູດໜຶ່ງ. ໂຕນີ້ກ້ອງນ້ອຍບໍ່ໂຕນີ້? ກ້ອງໃຫຍ່. ຊື້ຂອງເຂົ້າເຮືອນ ຊື້ໝີ່ເນາະ. ໄດ້ຫຍັງແດ່ລະ? ໄດ້ຫຼາຍຢ່າງຢູ່ດາຍ. ເປີດມາມື້ແລກເລີຍທຸກຄົນ ໃຫ້ເບິ່ງໜ້າມື້ແລກກ່ອນເນາະທຸກຄົນ ເປັນສິວໜັກຂະໜາດໃດເບິ່ງເອົາເລີຍນະທຸກຄົນ ເຕັມເລີຍ ຝັ່ງນີ້ຄືເບິ່ງບໍ່ໄດ້. ມາວັນທີສອງທຸກຄົນ ມື້ນີ້ກໍຈະມາທາໃຫ້ທຸກຄົນເບິ່ງເນາະ ມື້ວານບໍ່ໄດ້ທາ ເອີຍ ມື້ວານທາແລ້ວແຕ່ລືມຖ່າຍ ຫຼືວ່າບໍ່ໄດ້ຖ່າຍນັ້ນແຫຼະ ຟ້າວເຂົ້າໄປນອນແນ່ເນາະ ມື້ນີ້ກໍເລີຍມາຖ່າຍໃຫ້ທຸກຄົນເບິ່ງ. ອໍ ຮູ້ສຶກວ່າຕົວເອງບີບໄປຫຼາຍແຮງ ແລ້ວກະທາໆໆນະທຸກຄົນ ລູບໆໄປ ແລ້ວກະພັດໃຫ້ມັນເຢັນໜ້ອຍໜຶ່ງ. ອັນນີ້ພິງກີ້ແບບທາຕອນສວຍ ກໍເລີຍຕ້ອງທາກັນແດດພ້ອມ ເພາະວ່າໃສ່ໂຕຫຍັງວະ ໂອ້ຍ ລືມ. ອໍ ໃສ່ໂຕເປັນສິວນະທຸກຄົນ ມັນເປັນ AHA ນະ ແບບວ່າຜັດເຊວຜິວເກົ່າ ກໍຄືແບບຄ້າຍສະຄັບຜິວ ເຮົາກໍຕ້ອງທາກັນແດດໃສ່ຫຼາຍໆນະທຸກຄົນ ໄມ່ງັ້ນໜ້າອ່ອນແອມາກໆເລີຍ ແລ້ວກໍໜ້າຈະດຳມາກກວ່າເດີມ ແລ້ວກໍຈະເຮັດໃຫ້ໜ້າແບບ ໜັກກວ່າເດີມຫັ້ນແຫຼະທຸກຄົນ ໜ້າພັງນັ້ນເອງ. ພິງກີ້ເປັນສິວກໍເລີ່ມແບບຊິບໍ່ແຕ່ງໜ້າແລ້ວເນາະ ແຕ່ງໜ້າແບບເບົາໆ ທາກັນແດດ ທາລິບ ແລ້ວກໍແລ້ວເລີຍທຸກຄົນ ເພາະວ່າບໍ່ໄດ້ອອກໄປໃສ. ຖ້າອອກໄປຂ້າງນອກກໍຈະຕ້ອງແຕ່ງເນາະ ແຕ່ວ່າມາເບິ່ງນີ້ກ່ອນ ໜ້າຂ້າງນີ້ຄືໄດ້ ແຕ່ໜ້າຂ້າງນີ້ຄື ໂອ້ ມາຍກອດ ໄມ່ໄດ້ເລີຍ ໜູຮັບໄມ່ໄດ້ຢ່າງແຮງ. ເສັດແລ້ວນະຄະ ລຸກວັນນີ້ແຕ່ງໜ້າໄປກັນຕໍ່. ມາວັນທີສາມ ມາໃຫ້ເບິ່ງຕອນທີ່ໃສ່ໂຕແຕ້ມສິວ ໄມ່ໃຊ່ແຕ້ມສິວເນາະ ໃສ່ແບບເຊຣັມ ແບບເຊຣັມລົດສິວ ມັນກໍຄືແຕ້ມສິວມັ້ງ ໄມ່ຮູ້. ທາເຂົ້າໄປແບບ ພິງກີ້ກໍຈະເນັ້ນໄປບ່ອນສິວຫຼາຍກວ່າເນາະ. ຮູ້ບໍ່ທຸກຄົນ ສາເຫດທີ່ພິງກີ້ເກີດສິວນະ ຕອນນັ້ນພິງກີ້ແບບ ຕອນເສັງຢູ່ເລີຍເນາະ ພິງກີ້ແບບທັງອ່ານໜັງສືຈົນນອນເດິກທຸກມື້ ແລ້ວກະຄຽດຫຼາຍໆເລື່ອງເນາະ ຈົນເອົາເກັບໄປໄຫ້ ໄປຄິດຫຼາຍ ເພາະວ່າຢ້ານເສັງບໍ່ໄດ້ ຢ້ານຕົກຫ້ອງ ວ່າຈະໄປຊື້ຫຍັງມາໃຊ້ຫັ້ນແຫຼະ ເພາະມັນເບິດແລ້ວ. ພິງກີ້ກໍບໍ່ຄ່ອຍມີເງິນເນາະ ເພາະວ່າແມ່ຢູ່ວຽງ ເອີຍ ແມ່ໄປທ່ຽວນັ້ນແຫຼະ ແຕ່ພິງກີ້ຢູ່ເຮືອນນະ ແລ້ວພິງກີ້ແບບ ມັນເງິນກໍໃກ້ຈະເບິດແລ້ວ ພິງກີ້ກໍເລີຍປະຢັດເອົາ. ແລ້ວຈາກນັ້ນພິງກີ້ກໍວ່າ ເອີຍ ວ່າຊິໄປຊື້ ແຕ່ວ່າບໍ່ໄດ້ໄປຊື້ຈັກເທື່ອທຸກຄົນ ເລີຍແບບໜ້າບໍ່ໄດ້ໃຊ້ຫຍັງເລີຍ ມັນຈົນແບບເຮັດໃຫ້ເປັນແບບນີ້ເນາະ. ໂຕພິງກີ້ໃຊ້ເປັນກັນແດດກັບຮອງພື້ນພ້ອມ ກັນແດດມັນອາດຈະໜ້ອຍເກີນໄປ ເລີຍເຮັດໃຫ້ໜ້າພິງກີ້ດຳມາກ ແລະ ສິວກໍຂຶ້ນ ສິວຂຶ້ນກະອາດຈະເກີດຈາກການນອນເດິກພ້ອມນະທຸກຄົນ ເພາະວ່າພິງກີ້ເປັນຄົນທີ່ນອນເດິກທຸກມື້ ແບບບໍ່ມີມື້ໃດນອນແບບຕອນຈັກທຸ່ມອະ 2-3 ທຸ່ມບໍ່ມີເລີຍນະ. ພິງກີ້ຈະມາບອກສັບພະຄຸນຂອງໂຕນີ້ນະທຸກຄົນ ຖາມວ່າໂຕນີ້ມັນຊ່ວຍລົດສິວແທ້ໆບໍ່? ຕອບເລີຍວ່າມັນກະບໍ່ແນ່ນອນນະທຸກຄົນ ມັນກະຄ່ອຍໆເປັນໄປ ແຕ່ວ່າມັນກະບໍ່ໄດ້ຊ່ວຍຂະໜາດນັ້ນ ມັນກະມີໄຄຂຶ້ນໜ້ອຍໜຶ່ງເນາະ. ພິງກີ້ບໍ່ຮູ້ຫຍັງເລີຍ ເບິ່ງຢູ່ເຂົາເຈົ້າຣີວິວ ເຂົາເຈົ້າວ່າມີ AHA ແຕ່ວ່າຫ້າມໃຊ້ທຸກມື້ ທິດໜຶ່ງໃຊ້ປະມານສອງສາມເທື່ອກໍພໍແລ້ວນະທຸກຄົນ. ສ່ວນໂຕນີ້ເປັນເຊຣັມ ເຮັດໃຫ້ໜ້າສະໝ່ຳສະເໝີ ຢາກຫົວຕອນຍັງນ້ອຍແຮງ ໜ້າຜາກດຳໆຫຼາຍທຸກຄົນ. ທາງໜ້ານີ້ຍັງຂາວກວ່າເນາະ ແຕ່ວ່າໜ້າຜາກມັນຖືກແດດຫຼາຍເດ້ ແດດມັນລົງມາແລ້ວກະຖືກໜ້າຜາກນີ້ເລີຍ ແລ້ວແບບມັນເຮັດໃຫ້ດຳກວ່າສ່ວນອື່ນຫັ້ນນະ. ສ່ວນໂຕນີ້ເປັນເຊຣັມບູດຜິວທຸກຄົນ ພິງກີ້ມັກແຮງຕອນທາແລ້ວນະ ຜິວຈະລຽບນຽນຂະໜາດ ແບບລຽບນຽນ ແບບນຽນສຸດໆເລີຍອະ ໂຄດມັກເລີຍ. ທາຄໍນຳນະທຸກຄົນ ລືມທາຄໍມາຕະຫຼອດເລີຍ ຈົນໜ້າຂາວກວ່າຄໍແລ້ວຕອນນີ້. ໃຜທີ່ໜ້າແຫ້ງແນະນຳມອຍເຈີໄຣເຊີ ມັນມີຫຼາຍແບບເນາະ ໃຊ້ໂຕທີ່ຖືກກັບໜ້າຕົວເອງ. ພິງກີ້ປ່ຽນໄປຫຼາຍແຮງ ປ່ຽນແບບມອຍເຈີໄຣເຊີນະ ໃຊ້ຂອງແບຣນນັ້ນແບຣນນີ້ຢູ່ນະ ຮູ້ສຶກມັນບໍ່ເຂົ້າກັບໜ້າ. ຖ້າມອຍເຈີໄຣເຊີໂຕໃດບໍ່ເຂົ້າກັບໜ້າ ຄືຕື່ນມາແລ້ວມັນຈະໜ້າມັນຂະໜາດເລີຍທຸກຄົນ. ເຊັ່ນຂອງສີຈັນຕອນນັ້ນເນາະ ພິງກີ້ໃຊ້ ຕື່ນມາຄິດວ່າໜ້າຈະແບບມັນໄດ້ ແຕ່ວ່າມັນໜ້າມັນອະ ໄດ້ເລີຍ. ພິງກີ້ຂຶ້ນກັບມາວຽງ ເລີຍເປີດໃຈລອງໃຊ້ໂຕນີ້ເນາະ ໃຊ້ຕາມພີ່ຄົນໜຶ່ງຢູ່ໃນຕິກຕັອກຫັ້ນແຫຼະທຸກຄົນ ເລີຍໃຊ້ກໍຮູ້ສຶກວ່າມັນເລີ່ມດີຂຶ້ນນະທຸກຄົນ ໜ້າບໍ່ມັນຂະໜາດນັ້ນເນາະ ເຫັນໜ້າພີ່ເຂົາໃສມາກ. ຮອດວັນທີ 6 ແລ້ວ ເຈີກັນພຸ່ງນີ້ນະທຸກຄົນ ນອນລະ ບາຍບາຍ. ການຮັກສາສິວຂອງພິງກີ້ກໍຄົບຮອດ 7 ມື້ແລ້ວທຸກຄົນ. ພິງກີ້ກໍຮູ້ສຶກວ່າມັນເລີ່ມດີຂຶ້ນ ແຕ່ກະບໍ່ຮອດ 100% ເນາະ ປະມານແບບ 7 ມື້ກໍບໍ່ໄດ້ດົນຂະໜາດນັ້ນທຸກຄົນ ແບບແປັບດຽວເນາະ. ຖ້າຖາມວ່າມັນກະເລີ່ມຫາຍບໍ່ ມັນກະເລີ່ມຫາຍໜ້ອຍໜຶ່ງເນາະ ກະເລີ່ມດີຂຶ້ນກວ່າເກົ່າ. ມັນກະບໍ່ໄດ້ແບບດີແບບ 100% ເນາະ. ເຮົາກໍຕ້ອງເຂົ້າໃຈວ່າການຮັກສາອີ່ຫຍັງ ຫຼືວ່າບຳລຸງຫຍັງ ມັນກໍຕ້ອງໃຊ້ເວລາເນາະທຸກຄົນ ບໍ່ແມ່ນວ່າໃຊ້ມື້ນີ້ມື້ອື່ນກໍຊິເຊົາເລີຍ ອັນນີ້ກະ ມັນກໍບໍ່ແມ່ນເນາະ. ມັນດີສ່ຳນີ້ ພິງກີ້ກະດີໃຈແລ້ວເນາະ ແບບມັນດີຂຶ້ນຫັ້ນນະ ດີກວ່າແບບບໍ່ດີເລີຍຫັ້ນນະ. ພິງກີ້ກະດີໃຈເນາະ. ການທີ່ແບບພິງກີ້ບໍ່ເຄີຍເປັນສິວຈັກເທື່ອ ແລ້ວມາເປັນຫຼາຍແບບນີ້ນະ ພິງກີ້ເປັນກະເປັນແບບຫຼາຍສຸດກະສອງສາມເມັດ ແຕ່ອັນນີ້ແບບມັນຫຼາຍເກີນອີ່ຫຼີ ແລ້ວມັນກະແບບອັກເສບພ້ອມ ມັນເຈັບພ້ອມ ແບບລ້າງໜ້າ ຈັບໜ້າ ອີ່ຫຍັງກະແບບມັນເຈັບໆນີ້. ໃຜທີ່ເປັນສິວຫຼາຍໆເນາະ ພິງກີ້ກະຂໍໃຫ້ເຊົາໄວໆເນາະ ເປັນກຳລັງໃຈໃຫ້ໃນການຮັກສາ. ພິງກີ້ເຊື່ອວ່າມັນກໍຕ້ອງມີການຮັກສາ ແບບມັນກໍຕ້ອງດີຂຶ້ນຢູ່ແລ້ວເນາະ. ພິງກີ້ເປັນກຳລັງໃຈໃຫ້ກັບຄົນທີ່ເປັນສິວຫຼາຍໆເດີ້ ໝັ້ນໃຈໃນຕົວເອງຫຼາຍໆ. ຫວັງວ່າຄລິບນີ້ຈະເປັນປະໂຫຍດໃຫ້ແກ່ທຸກໆຄົນເນາະ. ພິງກີ້ກະຈະຂໍຈົບຄລິບໄວ້ພຽງເທົ່ານີ້ກ່ອນເດີ້ທຸກຄົນ. ເຈີກັນໃໝ່ຄລິບວິດີໂອໜ້າເນາະ. ບາຍບາຍ.